ສະຫວັດດີຄັບຜົມ, ມື້ນີ້ບັນຍາກາດຍາມແລງເນາະ, ຝົນກໍຕົກແຮງພ້ອມ ຍັງບໍ່ທັນເຊົາຢູ່, ລູກຄ້າກໍຫຼາຍເນາະ ຍາມແລງໆ ຝົນຕົກລູກຄ້າເຮົາກໍຫຼາຍເນາະ, ລູກຄ້າເຮົາກໍບໍ່ເຄີຍວ່າບໍ່ມາ, ຝົນຕົກແຮງຍາມໃດກໍມາເນາະ. ມີເຈົ້າໜຶ່ງກິນໝໍ້ໄຟໝູສອງໝໍ້ເນາະ, ມາກັນສອງຄົນ ໄດ້ກິນຫຼາຍແຮງ, ກິນສອງໝໍ້ ແມ່ນບໍ່ໄດ້ໜ້ອຍໄດ໋ ໝໍ້ໜຶ່ງເບິ່ງແດ່ ຈຸກໆເລີຍ ເຕັມໝໍ້ເລີຍອະ, ກິນສອງຄົນໝົດເສີຍສອງໝໍ້ ກິນຫຼາຍແຮງເນາະ. ມັນແຊບເດ້ ມັນເລີຍກິນໄດ້ເນາະ, ຄັນບໍ່ແຊບກໍກິນບໍ່ໝົດທັງໝໍ້ພຸ້ນແຫຼ້ວ. ມາສອງຄົນກິນໝົດສອງໝໍ້ ບໍ່ທຳມະດາເດ້ ເບິ່ງ ມີເຂົ້າອີກສາມຈານ, ກິນແຄ່ສອງຄົນໄດ໋ນີ້ ຫຼາຍປານນີ້ ກິນໝົດສອງໝໍ້ເນາະ. ຄັນກິນສອງໝໍ້ນີ້ກິນໄດ້ສາມສີ່ຄົນພຸ້ນ, ແຕ່ອັນນີ້ສອງຄົນກິນສອງໝໍ້ ໂອ້ ບໍ່ທຳມະດາ. ແລ້ວກໍມີມາ ລູກຄ້າກໍຫຼາຍແຮງເນາະ, ບັນຍາກາດຍາມແລງໆ ຝົນກໍຕົກ, ແລ້ວກໍມີເຈົ້າໜຶ່ງມາສັ່ງໝໍ້ໄຟເນື້ອອີກໝໍ້ໜຶ່ງ. ມື້ນີ້ໝໍ້ໄຟອອກດີເນາະ ຍາມແລງ ອອກໄປສາມສີ່ໝໍ້, ໝໍ້ໄຟເນື້ອກໍບໍ່ແມ່ນໜ້ອຍໆເນາະ, ໃຫ້ຈຸກໆເລີຍ, ລາຄາດຽວກັນເນາະ ເນື້ອກັບໝູ ແບບຈົນພຸ້ມໆເລີຍອະ. ເບິ່ງນະ ເປັນຕາກິນແຮງເນາະ, ໝໍ້ໄຟເນື້ອ ໝໍ້ໄຟໝູ ມີຄົບທຸກຢ່າງເນາະ, ມີເນື້ອມີໝູ ເຂົ້າມັນໄກ່ ກະເພົາເນື້ອ ກະເພົາໝູ, ມາລອງມາຊິມໄດ້ເນາະ ຢູ່ນະຄອນປະຖົມ ກ໋ວຍຕຽວເນື້ອ ກ໋ວຍຕຽວໝູນາຍສຳເລັດ. ເປີດຊຸມື້ເນາະ 8 ໂມງເຖິງ 2 ທຸ່ມ, ໃຜຜ່ານເສັ້ນນີ້ກໍມາລອງມາຊິມໄດ້ເນາະ.